መርሐባ ብኩም ሓይሳም መተቅብለትና፣ ከፎ ህሌኩም? ለእግል ዮም ዱሉይ ለህለ አክባር እግል ልትቀደም ቱ፣ ከሰልፍ ኩሉ አርእስ አክባር። ዓዳት ቅራአት እግል ልትናየት ለቡ ክምሰልቱ ኬትበት ወመትዛይረት መህረጃን ሸርሐው። መህረጃን ኤረትርያ ጅህድ ሕኩመት እት በራምጅ ዐማር ለለርኤ ክምሰልቱ ትሸርሐ። ወራት ሕፍዘት ማይ ወትርበት ወሰዳየት ዓይላት ሹሀዳ ዲብ አስማጥ ሰርገላ። ተቅይር ጀው እግል ጋብሆት ጅህድ እግል ልትደቀብ ሊከ ትቀደመት። አፍጋኒስታን ምን ወራር አምሪካ ለተዐተቀቱ አስላሕ ሳልሰይት ሰነቱ ተዐይድ። ህንድ ሐዲስ ጀርቤ ድድ ደባብ ሚሳይል ወዴት። ምን አርእስ አክባር ተፋሲል አክባር። ዓዳት ቅራአት ለለትናየት መናሰባት ዕፌ ወዝቤ አክትበት እብ ትሉሉይ እግል ልትነዘም ወእግል ልትናየት ኬትበት ወመትዛይረት መህረጃን ሰነት 2024 ትፋነው። እት ቃዐት ዕፌ ወዝቤ አክትበት ጽበጦም እንደ ጸብጠው ቃርበም ለህለው ኬትበት እግል ወካለት ኤረትርያ እተ ሀበው ረአይ፣ እግል ኩሉ ዐማር እት ወግም ለአታ ለለሐብር፣ ለለአደርስ ወለለአትፋገዕ አክትበት ቃርብ ክምሰል ህለ፣ ዕፌ አክትበት ህዬ ክፋል አትፋዝዖት እንዲ ኢኮን እግል ሐዚ ዐዳጋ ሌጠ ክምሰል ኢኮን አፍሀመው። ህቶም እንደ አትለው ኬትበት እት ረበዮት ዓዳት ቅራአት ዶር ዐቢ ሰበት ቦም፣ እብ ኖሶም መባደረት እንደ ነስአው እግል ተእሪክ ወሰዋልፍ ሙጅተማዕ እብ ዋጅብ እግል ልታይኖ መስኡልየት ክምሰል ቦም አትፋቀደው። መትዛይረት እብ ተረቶም፣ እብ ኑዕየቱ ወብዝሒሁ ለበስጥ ጽበጥ አክትበት ቃርብ ክምሰል ሀላ፣ ዐውሎ ህዬ ምስል ጅህድ ኬትበት ለልትሳነን ክምሰልቱ ዲብ ሸርሖ፣ ዓዳት ቅራአት እግል ልዚድ ፈዛዐት ሙጅተማዕ ለወቅል በርናምጅ እግል ልትናየት ላከው። እት ዕፌ ወዝቤ አክትበት መህረጃን ኤረትርያ ሰነት 2024 ምስል ዝክረት 50 ሰነት መህረጃን ቦሎኛ፣ ስዕ አዋልድ ለብዲቦም 81 ገዳይም ወሐዳይስ ኬትበት ጽበጥ ዓፍየት፣ ተዕሊም፣ ተእሪክ ወብዕድ ለቡ እብ ለትፈናተ ሀገጊት ለዳለ አክትበት ቅዱማም ህለው። እብ ሀይአት ተዋብ ንዋይ ወዘርእ እት መህረጃን ኤረትርያ ሰነት 2024 ምስል ዝክረት 50 ሰነት መህረጃን ለቦሎኛ ቃርብ ለህለ ጽበጥ ጅህድ ሕኩመት እት በራምጅ ዐማር ለለርኤ ክምሰልቱ ትሸርሐ። እግል ለገንሕ ተቅሪር ምን ሓምድ አቡበከር። እብ ሀይአት ተዋብ ንዋይ ወዘርእ እት መህረጃን ኤረትርያ 2024 ምስል ዝክረት 50 ሰነት መህረጃን ቦሎኛ ቃርብ ለህለ ጽበጥ፣ ተአምርተ ናይለ ሕኩመት ሚዛንየት ብዝሕት ለበኔቱ ወእስትራቲጅያይ ከዛናት ማይ ሰርግል ለህለ ዐማር ሐርስ ክም ትሸረሐ። እትሊ ናይ ዮም ዓመት መህረጃን እምበለ እግል ዓዳት ወነባሪ ለሸርሕ ጽበጥ፣ ሕኩመት እተ ሐልፈ ሰኖታት ለትበና ከዛናት ዐባይ ክምሰሌሁመ ሀይአት ተዋብ ንዋይ ወዘርእ ወእት ክል አካናት ዐድነ ሰርጉሉ ለህሌት በራምጅ ዐማር እብ ቀሊል እግል ልፍሆሙ ክምሰል ቀድረው ለመትዛይረት ሐበረው። ነፈር ሀይአት ተዋብ ንዋይ ወዘርእ ሻብ ቴድሮስ አብርሃም እብ ተረቱ፣ ቃርብ ለሀላ ጽበጥ ፈርያት እክል፣ ቅርጡጥ፣ ሐሊብ ወፍገሪቱ፣ ስጋ ወፍገሪቱ፣ ክምሰሌሁመ ሐምለ ወፈዋኪህ እግል ረሸዶት ለገአ ካድም ወፍገሪቱ ለወድሕ ክምቱ አትአመረ። እተ ቃዐት እብ ተውሳክ እት ዐድና ብዙሕ ወክድ ለአዶራ እት እንታጅ ወተስዊር አፍላም ናይ ብሕተ ሙአሰሳት ተጃርበን ለሓክየት ሀለያ። ክምሰሌሁመ 82 ኬትበት ዝያድ 200 ክታብ እግል ዕፌ ቅዱማም ሀለው። እምበል እሊ፣ እብ መዓወነት ውዛራት ዓፍየት፣ ሐርስ ወርዝቅ በሐር፣ አግቡይ ሸቅየት እግል ዐቦት አጀኒት ለሰዴ እሙነት DMK ለከስስ፣ እት ሐንተ መሕበር ወጠን አዋልድ አንሳት ኤረትርያ ለከድመ አንሳት ወራት ፈን ምስል ወራታተን ለለአትአምር ካድም፣ አንፋር መሕበር ወጠን ዲዛይነራት ህዬ ፍገሪት ሽቅሎም ለሸርሕ ጽበጥ ቃርብ ሀላ። ፈርያተን እግል ሸዐብ እግል ለአትአምረ ለቀድረየ ሙአሰሳት እተ ሀበያሁ ረአይ፣ ለመህረጃን አርደት ጣፍሐት እግል መትባዳል ተጃርብ ወፈርያተን ጋብእ እለን ክምሰል ሀላ ሸርሐየ። እት ምዴርየት አስማጥ እብ ኬዋ ደረሰ ዐማር እት ወራታት ሕፍዘት ማይ ወትርበት ክምሰልሁመ ሰዳየት ዓይላት ሹሀዳ እቱ ለረከዘ ለልትሐመድ ካድም ሰርገለ። መመቅርሐይ ናይላ ኬዋ ኡስታዝ መሐመድ ዐሊ አድም እግል ኤሪና እተ ሀበየ ሐብሬ፣ እበ 370 ደረሳይ እብ ምኤምረት ሐርስ ወሙደርሲን እሊ ትመርሖ መቃርሖ እት ስስ መርከዝ ሰርጉሉ ለህለ ወራታት፣ 2500 ሕፍረት እንደ ሐፍረው ሸትል ሸትሎ ዲብ ህለው፣ ክምሰልሁመ አክረት ወአሸረዐት ክምሰል ሸቀው ትሸርሐ። እምበል እሊ፣ ግረህ ዓይለት ሹሀዳ ክም ሀረመው ለረከብነ ሐብሬ እብ ተውሳክ አፍሀመት። እት ሀበሮመ፣ ሕድ እበ ሸቢ እት መራክዝ ፍልፍሌ፣ ዐሬታይ ወሀበሮ ጸዕዳ ለትፈረረው ዝያድ 300 ደራሳይ አሰናይ ገበይ ረድምየት፣ ሽቅየት ሖሽ መድረሰት፣ ሐፊር ሕፈር ወሸቲል ሽተል፣ ክምሰልሁመ ነዳፈት ድዋር ለሸምል ካድም ክምሰል ሰርገለው መስኡል መዳርስ እተ ምዴርየት ኡስታዝ ዐሊ ዐቤ አትአመረ። እሊ ክነት ሀለ፣ 130 አወልድ ለብእቶም 350 ደራሳይ እት ምዴርየት አቁርደት ሕድ ለሸብህ ካድም ክምሰል ሰርገለው መስኡል መክተብ ተዕሊም ሙደርስ ገብረሚካኤል አልአዛር ሐበረ። መጥመጦር እሊ ህዬ፣ ሰብ ምህነት ዓፍየት ወዐድል፣ ፈሀም ወፈዛዐት መሻርከት እት መጃላት ዓፍየት ወቃኑን እግል ወቀሎት ለአመመ መሓደራት ነዘመው። እት ምዴርየት ሰነይ፣ አክጠኣት ወጀራይም እግል አንቀሶት ወራቀቦት መሻረከት ሸዐብ ምስል ፖሊስ እግል ትደቀብ፣ መስኡል መርከዝ ፖሊስ እተ ምዴርየት ካፒተን እስቲፋኖስ ኪዳነማርያም ትላከ። እት ዮም 9 ኦገስት እግል ሰብ መአሰሳት መዲነት ሰነይ እተ ሀየበ መሓደራት፣ ካፒተን እስቲፋኖስ እተ ሐልፈ ሰለስ ወሬሕ እት መአሰሳት ለትረአ ጀራይም ስርቅ እግል ራቀቦት እብ መቅርሕ ልትከደም ክምሰል ሀለ ወደሐ። ሀደፍ ፖሊስ ጀራይም ወአክጠኣት ዳፍዖት ወእግል ሙጅሪሚን እት ቃኑን እግል ልትቀደሞ ውድየት ክምሰልቱ ዲብ ሸሬሕ፣ ሙጅተማዕ ሕሹም ዐዋዲ ኤረትርያ ለለሐምርግ መዋዲት እግል ለአትዓግብ ወእታ ትከሰሰ ጀህት ሐብሬ እት ወክዳ እግል ለሓልፍ እብ ፈዛዐት እግል ልሻርክ ትፋነ። ፖሊስ ምስል ሸዐብ ወእዳራት ምዴርያት እበ ወደዩ ጅህድ ለልትሐመድ ካድም ልትሰርገል ክምሰል ሀለ ለሐበረ ካፒተን እስቲፋኖስ፣ ሰብ መአሰሳት አረይ ጀራይም ስርቅ እግል ኢልግበኦ፣ በቅዓት ለቦም ሙራቅቢን እግል ለአሽቅዎ ማሎም እት ባንከት እግል ልክረው አትፋቀደ። ካፒተን እስቲፋኖስ ኪዳነማርያም እት ደንጎበ፣ ዋልዴን እት ወጀሆት ውላዶም እብ መትሐሳር እግል ልክደሞ ትወሰ። መሻርከት እብ ተረቶም መዓወነቶም ምስል ፖሊስ ክምሰል ለአደቅቦ አከደው። እት ምውዳቅ ጸሓይ ከነዳ ለነብሮ ኤረትርዪን ናይ ሖል መህረጃኖም እት ዮም 3 ወ4 ኦገስት እት መዲነት ኤድመንተን እብ ናየረት ዐየደው። እሊ ምስል ዝክረት 50 ሰነት መህረጃን ቦሎኛ ለልትጻበጥ መህረጃን እግል ነኣይሽ ሸባባት ወዐባይ እት ወግም ለአታ እብ ጽበጥ ዓዳት ወፈን ናይር ዐለ። ለመዋጥኒን እተ መናሰበት ብንያም ግርማይ እት ቱር ዲ ፍራንስ ለሰጀለዩ ተእሪካይ ዐውቴታት ለሰምዐዮም ሐበን ሸርሐው። ምውዳቅ ጸሓይ ከናዳ እግል አቃሊም ብሪትሽ ኮሎምቢያ፣ አልቤርታ፣ ሳስካቻዋ ወሚኒቶባ ከምክም። አዜ ሓይሳም ሙተቅብለትና አክባር ቀበት ዐድ ዲብል እንዴ አትማምና፣ ዲብ አክባር ካርጅ እግል ንትዐዴ። ሙጅተማዕ ዐለም ተቅይር ጀው እግል ጋብኦት ጅሁዱ እግል ለአደቅብ ሙነዘመት ምጅልስ ቅራን እብ ድግማን ትላኬት። እለ ሸርሐ ደዓም እብ ሰበብ ብቆት ነድባዕ ሐድ 9 ቢልዮን ቶን ለካስሐ ጋዛት እት ጀው ክምሰል ተሓበረ ሐቆለ ትሸርሐቱ። እለ ዛህረት እለ እግል ድንያይት ሐፋነት ዝያድ እግል መክረሀ ክምሰል ቀድር ለሸርሐው ተቃሪር፣ እብ ሰበቡ ህዬ እት አዳም ወእቅትሳድ ለጀረ ከሳይር እግል ልዚድ ክምሰል ቀድር አፍሀመው ከህለው። ደዓም እብ ሰበብ ተቅይር ጀው ለጀሬት ሐፋነት እብ ደረጀት ዐለም ሐድ 10 ሚልዮን ነፈር ክምሰል ሞተው ለሐበሮ ተቃሪር፣ ህተ እግል ትትከራዕ ምስዳር ምን ኢትትነሰእ ለዕልብ ምን እሊ ዝኩር ለህለ ዝያድ እግል ልወስክ ክምሰል ቀድር ወግም ሃይባም ህለው። እብ ሰበብ እለ ዛህረት ዐለምና ምን ሰነት 2030 እት ክል ሖል 2.4 ትሪልዮን ዶላር እግል ትክሰር ክምሰል ቀድር ሙነዘመት ምጅልስ ቅራን ተሕዚራት ተህይብ። ሸዕብ አፍጋኒስታን ምን ወራር አምሪካ ሑር ለፈግረት እተ ሳልሳይ ሰነት ዐየደ። ለእት ዮም 14 ኦገስት ለገብአ እሕትፋል እብ ዕፌ ወዐስከርየት ወወራር አምሪካ ለለዓርድ አሴራር ለተለ ክምሰል ዐለ ዔማት አክባር ሸርሐ። ሕኩመት ጣሊባን ዝያድ 80 ቢልዮን ዶላር ለዐሉ ምን ዴሽ አምሪካ ለተርፈ አስላሕ እተ ዕፌ ካርየቱ ዐለት። አፍጋኒስታን ትመሬሕ ለህሌት ሕኩመት ጣሊባን፣ እግል 20 ሰነት እተ ዐድ ዕስኩር ለዐለ ዴሽ አምሪካ እት ዮም 15 ኦገስት ሰነት 2021 ክምሰል ፈግራ ልትዘከር። ለመትፈላል ዐስከርየት እግል አምሪካ ምነ ሳደፈ ዐባይ ስትራቴጅያይ ፈሸል ክምሰልቱ ምኤምረት ዐስከርየት ሸርሖ። ምናተ ለምን ሰነት 2001 እስክ ሰነት 2021 እት አፍጋኒስታን ለገብአ ሸፍ፣ እተ ዐድ ድቁብ መሻክል መስኩበት ወእቅትሳድ ክምሰል ሰበባ ተቃሪር ለአፍህም። አምሪካ እምበላ ለእግሉ ወዴት ሐርብ ሐድ 9 ቢልዮን ዶላር ለልትዋገም ማል አፍጋኒስታን ዘሚታ፣ እግለ ሓለት ዝያድ ክምሰል አደቀበያ ልትሸረሕ። እብ ሰበብ ናይ እለ ሐርብ ወመኔዕ ሐድ ሰር ምን ሸዐብ አፍጋኒስታን እት ብቆት አልሃሽ ክሩይ ክምሰል ሀላ ተቃሪር ሙነዘመት ምጅልስ ቅራን ለአፍህም። ናይ አክር ከበር ህንድ። መቅደረት ዐስከርየታ ተደቅብ ለህሌት ህንድ፣ እት ዮም 14 ኦገስት ሐዲስ ጀርቤ ድድ ታንክ ሚሳይል ክምሰል እጅረየት ሸርሐ። ለእግል መሳፈት ረያም ለልትፌተት ናይ ሳልሳይ ግም ሰዋሪክ ሀደፉ እግል ልብጸሕ ለቦቱ መቅደረት ዛይደት ክምሰልታ ቃደት ዴሽ ህንድ ሸርሐው። ለጀርቤ እት መስኩበት ብዕዳት ድወል መደረት ክምሰል ኢሰብብ ለሐበረው ለቃደት ዴሽ፣ ስያደት ዐዶም እግል አድመኖት ወናይ ካርጅ ጻብኢት እግል ጋብሆት ተረት ዛይደት ክምሰል ቡ አፍሀመው። ህንድ ምስል ሩስያ እብ መትዓዋን ለጠወረቱ ብራህሞስ ለትሰማ ናይ መሳፈት ረያም ክሩዝ ሚሳይል እተ ሐልፋ ወርሕ ማርስ ክምሰል ጀረበት ለልዘከር ቱ። ለዘመናይ አስላሕ ዝያድ 5000 ኪሎ ሜትር ክምሰል ልትፌተት ወሀደፉ እግል ልብጻሕ መቅደረቱ ውቅል ክምሰልታ ተሐበረ። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ዓዳት ቅርአት እግል ልትናየት ለቡ ክምሰልቱ ኬትበት ወመትዛየረት መህረጃን ሸርሐው። መህረጃን ኤሪትርያ ጅህድ ሕኩመት እት በራምጅ ዐማር ለለርአ ክምሰልቱ ትሸርሐ። ወራታት ሕፍዘት ማይ ወትርበት ወሰዳየት ዓይለት ሹሀዳ ዲብ አስማጥ ሰርገላ። ተቅይር ጀው እግል ጋብሆት ጅህድ እግል ልትደቀብ ሊካ ትቀደመት። አፍጋኒስታን ምን ወራር አምሪካ ለተዐጠቀቱ አስለሐት ሳልሳይ ሰነቱ ተዐይድ ህሌት። ህንድ ሐዲስ ጀርቤ ድድ ደባባት ሚሳይል ወዴት። ሓይሳም ሙተቅብለትና መታብዓትኩም ዲብ ነሐምድ ለእግል ዮም እዱልያም ለዐለ አክባር ዲብ ልታም ሀላ ወደሐን መየው።